ଏ ପ୍ରୀତି, ପ୍ରୀତି, କୁଆଡ଼େ ଗଲା ଏଇ ମୁଚାରିଆଣି, କୁଆଡ଼େ ଗଲା? A few moments later. ଏ ଟୁକୁଲା କୁଆଡ଼େ ମରିଛି କିଲୋ? ସେତେବେଳୁ ଡାକୁଛି, ଶୁଣି ମରୁନି। ପାଏ ତାକୁ, ପାଇଲେ ଦିମୁଳି ଦେବି ଯେ 53 ପୁରୁଷ ଭୁଲିଯିବ। ଆଲୋ, କାହାକୁ ଖୋଜୁଛୁ? ତୋ ଖୋଜୁଛୁ? ହଁ। ଯା ଦେଖିବୁ, 10ମ ପାଠ ପଢାରେ କେମିତି ମୋବାଇଲଟା ଧରିକିନା ରିଲ୍ସ ବନଉଛି। ଏଟା ଲମ୍ବା ଚଉଡ଼ା ଏମିତି ବଙ୍କା ତେଢା ମୁହଁ କରୁଛି। ଯାଉଛୁ ଦେବୁ ଦି କନମୂଳି ଯେ, ସେଟା ଗାଲଟା ସିଝିକିନା ଥିବ, ରିଲ୍ସ ଦବା ଛାଡିକି। କୋଉଠି ଅଛି? ଯା ଦେଖିବୁ, ହେଇ ଘରେ କେମିତି ବଇଛି। ଆଲୋ ଝିଅ, ଏଇଠି ବସିଛୁ? କେମିତି ଖୋଲି ହଉନି ଦେଖ ତ। ତୋର ମୋବାଇଲ କି କାମ ଏଇ? ଆଲୋ ଝିଅ, ପଇସା ଏଥିରେ କାଲି ପାଇଥିଲି ଯେ ଏଥିରେ ରଖିଥିଲି। ଆଇସ୍କ୍ରିମ ବାପୁରା ଆଇଛି ଯେ ଖାଇବି ବୋଲି ଭାବୁଥିଲି। ଖୋଲି ତ ହଉନି, ଖୋଲିଦେ ଟିକେ। ମୋ ପାଇଁ ଗୋଟେ ଆଇସ୍କ୍ରିମ ଆଣିଦବୁ ତ। କେମିତି ଖୋଲିବ ମୁଁ ଟିକେ ଦେଖେ ମୁଁ। ହଉ ନେ। ଏଇ ଦେଖ କେମିତି ଖୋଲି ହେଲା, ତ ବେଳକୁ କେମିତି ମୁଁ ଖୋଲି ହଉନଥିଲା ବହିଟା। ଦେଖ। ହଇଲୋ ଗଙ୍ଗାରୁ ଛୁଆ, ଖୋଲି ହଉଛି କିଆ ପଢି ପାରୁନ? ଆରେ କଟା କାଳିଆ ମୋବାଇଲ ଧରିକିରି ମୁହଁ ବଙ୍କା କରୁଛୁ। ଚିପି ଦେବି ଏକା। ଦେ ମୋବାଇଲ। ଭାତ ହାଣ୍ଡିରେ କିରି ପୁରେଇ ଦେବି ମୋବାଇଲ ବୋବଲା ଯେ ଯିବ। ଯା ପଢିବୁ।